ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܬܦܩܬܢ ܝܠܗ ܐܕܝܘܡ ܥܡ ܕܟܬܘܪ ܣܪܘܕ ܐܠܡܩܕܣܝ، ܐܘܢ ܕܝܠܗ ܩܝܘܡܐ ܕܐܘܡܬܢ ܓܘ ܐܩܠܝܡ. ܘܕܟܬܘܪ ܣܪܘܕ ܝܠܗ ܡܢ ܠܝܣܬܐ ܕأبناء النهرين. ܗܘܝܐ ܒܪܝܟܬܐ ܐܗܐ ܩܝܘܡܘܬܐ ܕܗܘܐ ܠܗ، ܗܠܒܬ ܠܐ ܝܠܗ ܗܘܝܬܐ ܥܕܢܐ ܕܒܪܟܚ ܠܗ ܩܝܘܡܘܬܐ ܩܐܠܗ. ܗܕܝܐ ܒܪܘܟܚ ܩܐ ܕܟܬܘܪ، ܐܝܬ ܗܘܐ ܠܢ ܬܦܩܝܬ̈ܐ ܩܕܡ ܥܕܢܐ ܡܢܗ، ܬܦܝܩܚ ܒܝܗ، ܚܕ ܐܘܡܬܢܝܐ ܝܠܗ ܫܪܝܪܐ، ܘܒܬܦܩܚ ܥܡܗ. ܕܟܬܘܪ ܣܪܘܕ ܝܠܗ ܓܘ ܡܕܝܢܬܐ ܕܐܪܒܝܠ ܗܕܝܐ. ܕܟܬܘܪ، ܫܠܡܐ ܥܠܘܟ ܘܕܐܟܝ ܝܘܬ؟ ܒܣܝܡܐ ܪܒܝ، ܫܠܡܐ ܥܠܘܟ، ܫܠܡܐ ܠܚܙܝܢ̈ܐ ܕAMBSAT، ܒܣܝܡܐ ܪܒܐ ܠܩܪܝܬܘܟܘܢ ܘܐܬܝ ܟܠ ܚܙܝܢ̈ܐ ܘܟܠ ܒܢܝ̈ ܥܡܢ ܓܘ ܕUSA ܗܘܝ ܒܚܝܠܐ ܘܚܘܠܡܢܐ ܛܒܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܕܟܬܘܪ، ܐܗܐ ܚܒܛܐ ܕܗܘܐ ܠܗ ܗܕܝܐ ܓܘ ܡܘܨܠ ܘܐܢܒܪ ܘܕܘܟܢ̈ܐ ܐܚܪ̈ܢܐ، ܚܙܝܢܐ ܓܘܪܐ ܡܝܬܘܝܐ ܝܢܐ ܠܐܘܡܬܢ، ܬܚܡܢܬܘܟ ܒܘܬ ܕܐܗܐ؟ ܪܒܝ، ܗܠܒܬ ܒܚܙܝܐ ܝܬܘܢ ܟܠܘܟܘܢ ܒܐܘܪܚܐ ܕܝܘܕܥܐ، ܐܬܪܢ ܒܝܬ ܢܗܪܝܢ ܥܒܪܐ ܝܠܗ ܒܚܕ ܡܫܛܚܐ ܝܢ ܒܚܕ ܓܓܠܐ ܪܒܐ ܐܢܢܩܝܐ، ܒܕܘܙܘܬܐ ܚܒܛܐ ܪܒܐ ܝܠܗ ܓܘ ܕܐܬܪܐ ܗܕܝܐ ܒܪܝܐ. ܕܐܟܝ ܕܚܙܐ ܠܘܟܘܢ مجاميع مسلحة ܝܠܗ ܥܒܕܝ control ܐܠ ܬܠܬܐ ܦܪ̈ܟܝܐ ܐܢܢܩܝ̈ܐ ܓܘ ܐܬܪܢ ܒܝܬ ܢܗܪܝܢ ܥܝܪܩ. ܗܘ ܡܢܕܝ ܒܘܫ ܐܢܢܩܝܐ ܛܠܢ ܝܗܘܐ ܒܢܝ̈ ܥܡܢ، ܦܪܝܫܐܝܬ ܓܘ ܢܝܢܘܐ ܘܡܫܛܚܐ ܕܕܫܬܐ ܕܢܝܢܘܐ. ܒܕܘܙܘܬܐ ܒܚܕ، ܐܕܝܘܡ ܐܢܐ ܒܢܝ̈ ܥܡܢ ܒܚܝܐ ܝܢܐ ܒܚܕ ܚܕܟܡܐ ظروف ܪܒܐ ܥܣܩܐ، ܚܙܝܐ ܝܢܐ ܪܒܐ ܓܘܢܓܪܐ، ܐܝܬܢ ܗܝܒܝ ܕܐܝ مرحلة ܒܬ ܓܘܓܐ ܕܠܐ ܙܝܢܐ ܟܒܝܪܐ ܪܒܐ ܠܒܢܝ̈ ܥܡܢ، ܘܒܢܝ̈ ܥܡܢ ܒܬ ܗܘܝ ܒܘ ܢܛܪܝ ܠܗ ܘܚܡܝ ܠܗ ܓܢܗ ܒܕܐܢܐ ظروف ܥܣܩܐ ܕܥܒܪܐ ܝܢܐ ܓܘܗ. ܗܠܒܬ ܐܢܐ ܫܘܦܢ̈ܐ ܗܕܝܐ ܡܢ ܓܒܐ ܕsecurity ܝܢܐ ܚܘܡܝܐ، ܠܝܬܠܢ ܥܣܬܐ ܘܠܝܬ مشكلة، ܠܝܬ ܠܗ problem ܡܢ ܓܒܐ ܕsecurity. ܐܝܢܐ تهديدات ܗܪ ܝܢܐ مستمر ܩܐ ܕܝܗ، threat ܗܪ ܗܘܝܐ ܝܠܗ ܩܐ ܕܝܗ ܚܕ ܓܗܐ. ܐܝܢܐ ܡܢ ܓܒܐ ܕsecurity ܝܘܚ مطمئنين ܐܠܗ، ܒܣ ܐܝܬܠܗ مشكلة ܗܕܝܐ ܡܢ موضوع ܕservices، موضوع ܕخدمات، ܐܝܬܠܗ ܪܒܐ ܒܨܘܪܘܬܐ ܒܡܠܘܐܐ ܕܡܝܐ، ܡܝܐ، ܒܪܩܐ، ܐܝܬܠܗ fuels، ܪܒܐ ܒܨܘܪܘܬܐ ܒܡܠܘܐܐ ܕfuels ܘܓܙ ܘgasoline ܘܐܢܐ ܡܢܕܝܢ̈ܐ ܬܕ ܡܨܝ ܚܝܝ. ܝܥܢܝ ܐܝܬܠܗ ܪܒܐ ܪܒܐ مشاكل ܐܝܬܠܗ ܗܕܝܐ، ܡܢ ܕܐܢܐ services ܠܐ ܝܢܐ ܗܘܝܐ متوفر ܩܐܠܗ. ܓܪܒܚ ܒܐܘܪ̈ܚܬܐ ܦܪ̈ܝܫܐ ܬܕ ܡܨܚ ܗܝܪܚ ܠܗ، ܬܕ ܗܘܐ ܒܢ ܩܕܡܚ ܠܗ ܘܦܫܛܚ ܐܝܕܐ ܕܗܝܪܬܐ ܛܠܗ، ܬܕ ܐܝܐ فترة ܐܢܐ 10 ܐܘ ܝܪܚܐ ܕܐܬܝܐ ܝܠܗ ܡܓܘܓܚ ܠܗ ܒܫܝܢܐ ܘܫܠܡܐ، ܘܡܨܝ ܐܢܐ ܒܢܝ̈ ܥܡܢ ܚܡܚ ܠܗ ܒܕܐܢܐ ܫܘܦܢ̈ܐ ܘܠܐ ܥܪܩܝ ܘܠܐ ܩܝܡܝ ܦܠܛܝ ܡܢ ܕܫܬܐ ܕܢܝܢܘܐ. ܪܒܐ ܨܦܝܝ ܕܟܬܘܪ، ܐܢܐ ܢܛܘܪ̈ܐ ܕܝܢܐ ܒܢܛܪܢ ܕܝܢ ܝܢܐ؟ ܡܝܩܪܐ ܕܝܘܝܕ، ܒܬܪ ܕܡܐ ܕܒܪܐ ܠܗ ܕܡܘܨܠ ܘܡܘܨܠ ܢܦܠ ܠܗ، ܘܒܬܪ ܕܡܐ ܕجيش العراقي، Iraqi Army ܓܪܫ ܠܗ ܘܫܒܝܩ ܠܗ ܬܘܒ ܕܝܗ ܘܓܪܫ ܠܗ، ܒܪܐ ܠܗ ܚܕ ܒܘܫܝܘܬܐ، ܚܕ فراغ أمني ܪܒܐ ܓܘܪܐ ܒܪܐ ܠܗ ܓܘ ܕܐܢܐ ܫܘܦܢ̈ܐ. ܐܘܐ فراغ أمني ܫܒܝܩ ܠܗ ܕܦܝܫܡܪܓܐ ܕܐܙܠܝ ܘܨܠܝ ܘܐܢܐ ܫܘܦܢ̈ܐ ܝܬܒܝ ܓܘܗ. ܐܢܐ ܢܛܘܪ̈ܐ ܝܠܗ ܗܕܝܐ ܝܠܗ ܦܝܫܡܪܓܐ، ܠܐ ܝܠܗ ܢܛܘܪ̈ܐ ܕܝܢ ܪܒܝ. ܕܟܬܘܪ، ܗܝܟ ܬܘܚܡܢܐ ܝܬܘܢ ܝܢ ܗܘܡܙܡܐ ܝܬܘܢ ܡܢ ܩܝܘܡ̈ܐ ܝܢ ܚܘܟܡܐ ܕܐܩܠܝܡ ܩܕ ܗܘܝ ܠܢ ܢܛܘܪ̈ܐ ܕܓܢܢ ܕܚܡܚ ܓܢܢ ܡܢ ܗܕܟܐ ܡܢܕܝܢ̈ܐ ܐܝܓܗ ܕܝܢܐ ܒܗܘܝܐ؟ ܪܒܝ، ܐܝܐ ܬܚܡܠܬܐ ܕܗܘܝ ܠܢ ܢܛܘܪ̈ܐ ܦܪ̈ܝܫܐ ܒܓܘܢ ܘܢܛܘܪ̈ܐ ܦܪ̈ܝܫܐ ܒܕܫܬܐ ܕܢܝܢܘܐ ܡܢ ܣܘܪ̈ܝܐ ܘܐܙܕܢܝ̈ܐ ܘܫܒܟܢܝ̈ܐ، ܝܗܘܐ ܬܚܡܠܬܐ ܩܡ ܐܪܒܥܐ ܚܡܫܐ ܫܢ̈ܐ ܝܗܘܐ موجود، ܒܣ ܒܫܡܢ ܕܐܡܪܢܘܟ ܐܘܐ ܡܢܕܝ ܠܐ ܐܬܐ ܠܗ ܠܐܝܬܘܬܐ. ܐܝܬ ܗܘܐ ܚܕܟܡܐ ܢܛܘܪ̈ܐ ܝܗܘܘ ܐܣܝܪ̈ܐ ܓܘ ܡܘܬܒܐ ܥܡܡܝܐ، ܒܣ ܐܢܐ ܝܗܘܘ ܒܣ ܢܛܘܪ̈ܐ ܐܣܝܪ̈ܐ ܒܚܕ ܫܘܬܐܣܐ ܦܘܠܝܛܝܩܝܐ. ܠܐ ܝܗܘܘ ܡܛܘܟܣ̈ܐ، ܠܐ ܝܗܘܘ جيش نظامي. ܐܝܐ ܝܠܗ ܗܠ ܗܕܝܐ ܐܡܪܚ ܝܠܗ فعلا ܚܕ مشكلة. ܩܛܥ ܠܗ. ܐܙܠܝ ܢܛܘܪ̈ܐ ܡܢ ܐܩܠܝܡܐ ܝܢ ܡܢ ܚܕ ܫܘܦܐ ܐܚܪܢܐ ܬܕ ܚܡܝ ܠܗ security ܬܡܐ. ܓܪܓ ܗܘܐ ܚܕ قوة نظامية ܡܢ ܒܢܘܢ̈ܐ ܕمنطقة، ܡܢ ܒܢܘܢ̈ܐ ܕܕܫܬܐ ܕܢܝܢܘܐ، ܐܝܐ ܕܫܩܠܐ ܘܗܘܝܐ ܘܠܝܬܐ ܚܡܝܬܐ ܕܐܝܐ منطقة. ܘܐܚܢܝ ܩܡ ܚܕ ܫܒܬܐ ܐܝܟ ܒܢܝ̈ ܒܝܬ ܢܗܪܝܢ ܛܠܒ ܠܢ ܒܥܘܬܢ ܝܗܘܐ ܓܪܓ ܗܘܐ ܚܕ قوة نظامية ܡܢ ܒܢܘܢ̈ܐ ܕمنطقة. ܐܘܐ ܡܢܕܝ ܓܪܓ ܦܪܚܘܚ ܐܠܗ ܗܕܝܐ ܟܠ ܫܘܬܐܣ̈ܐ ܐܘܡܬܢܝ̈ܐ ܘܓܒܘ ܦܘܠܝܛܝܩܝܐ ܕܐܘܡܬܢ ܡܢ ܕܐܚܘ̈ܬܢ ܫܒܟ ܘܐܝܙܝܕܝ̈ܐ، ܬܕ ܐܘܐ ܡܢܕܝ ܐܘܐ ܡܠܘܐܐ ܡܬܚ ܠܗ ܠܐܝܬܘܬܐ. ܓܪܓ ܗܘܐ ܠܢ ܚܕ قوة نظامية ܡܢ ܒܢܘܢ̈ܐ ܕܥܡܢ ܓܘ ܕܐܝܐ منطقة، ܫܘܠܐ ܗܘܐ ܚܡܝܐ ܐܝܐ منطقة. ܪܒܐ ܕܘܙ. ܚܕ ܒܘܩܪܐ ܐܚܪܢܐ، ܡܢܝ ܝܠܗ ܗܘ ܩܢܝܢܐ ܝܢ المستفيد الوحيد ܡܢ ܕܐܢܐ ܓܘܢܚ̈ܐ ܕܝܢܐ ܗܘܝܐ ܝܢ ܐܗܐ ܬܣܠܡܬܐ ܕܥܣܟܪܝܐ ܓܘ ܡܕܝܢܬܐ ܕܡܘܨܠ، ܬܘܣܠܡ ܠܗܘܢ ܟܟ̈ܐ، tanks ܕܝܗ، دبابات ورشاشات ܘܟܠ ܡܢܕܝ، ܘܚܫ ܠܗܘܢ ܐܢܐ ܓܢܪ̈ܠܐ ܠܐܪܒܝܠ ܥܡ governor ܕܡܘܨܠ، ܐܬܝܠ ܢܓܝܦܝ. ܡܢܝ ܝܠܗ ܒܩܢܝܐ ܡܢ ܕܐܗܐ ܟܠܗ ܐܗܐ ܚܒܛܐ ܕܗܘܐ ܠܗ؟ ܗܡ ܪܒܝ ܦܘܠܝܛܝܩܐܝܬ ܠܝܬ ܚܕ ܩܢܝܐ ܒܕܐܝܐ process ܕܒܪܐ ܠܗ ܗܕܝܐ. ܝܥܢܝ، ܒܫܡܢ ܕܐܡܪܢ، ܐܢܐ ܥܣܟܪ̈ܐ ܕܐܝܬ ܗܘܐ ܠܢ جيش العراقي ܬܘܣܠܡ ܠܗ ܟܠܗ ܬܘܟ ܕܝܗ وأسلحة ܕܝܗ، ܘܠܒܫ ܠܗ غير ܓܘܠܐ ܘܫܒܝܩܐ ܠܗ ܕܘܟܐ ܘܥܪܩ ܠܗ. ܝܥܢܝ ܠܝܬ ܚܕ ܗܘ ܩܢܝܐ. ܪܒܝ ܐܢܫ̈ܐ ܗܘܢ ܥܒܪܐ ܓܘ ܓܘܢܓܪܐ، ܙܘܕܐ ܠ1 ܡܠܝܘܢܐ ܒܪܢܫܐ ܦܠܝܛܐ ܝܠܗ ܡܢ ܕܡܘܨܠ ܘܓܕܪ̈ܘܢܐ ܕܡܘܨܠ ܘܦܝܫܐ ܝܠܗ ܥܒܪܐ ܓܘ ܕܫܬܐ ܕܐܪܒܝܠ، ܓܘ ܕܗܘܟ، ܓܘ ܕܘܟܘܬܐ ܐܚܪܢܐ، ܓܘ ܦܢܝܬܐ ܕܟܪܟܘܟ. ܗܪ ܗܕܟ ܓܘ ܟܪܟܘܟ، جنوب ܕܟܪܟܘܟ ܐܝܬܢ مشاكل. ܝܥܢܝ ܠܝܬ ܚܕ ܗܘ ܩܢܝܐ. العملية السياسية ܝܥܢܝ كامل ܝܠܗ متضررة. حاليا العراق ܝܥܢܝ ܗܘܠܗ ܓܘܓܐ، ܚܕ ܦܠܫܐ ܒܪܐ ܒܝܠ شيعة، ܘܐܢܐ ܟܠܗ ܡܢܕܝܢ̈ܐ ܡܡܛܝ ܙܝܢܐ، ܡܡܛܝ ܙܪܪ ܐܠ العراق والعملية السياسية برمتها. ܝܥܢܝ ܠܐ ܝܘܢ ܚܫܒܐ ܒܬ ܗܘܐ ܚܕ ܗܘ ܩܢܝܐ، ܝܥܢܝ ܡܢ ܐܬܪܐ ܚܕ ܗܘ ܩܢܝܐ، ܐܘ ܕܗܘ ܩܢܝܐ ܐܘ ܕܝܠܗ ܐܝܬ ܠܗ ܬܚܡܠܬܐ ܒܡܚܪܒܬܐ ܕعراق، ܡܚܪܒܬܐ ܕܐܬܪܐ، ܝܢ تقسيم ܕܐܬܪܐ. ܪܒܐ ܨܦܝܝ. ܘܗܠܒܬ ܐܘ ܕܒܝܫ ܠܐ ܝܠܗ ܩܢܝܐ ܝܘܚ ܐܚܢܝ ܪܒܝ. ܐܚܢܝ ܗܡܫܐ ܒܟܠ ܡܢܕܝ ܕܒܪܝܐ ܝܠܗ ܓܘ ܕعراق ܦܠܛܚ الخاسر الأكبر. ܐܚܢܢ ديموغرافيا ܕܝܕܢ ܗܘܠܗ ܚܫܐ ܢܝܚܐ ܢܝܚܐ. ܐܚܢܢ ܓܘܓ ܠܢ ܝܘܚ ܒܚܕ مرحلة ܦܠܚܐ ܬܠܬ ܙܝܕ ܚܫܩܠܐ ܬܐ حقوق القومية ܕܝܕܢ. ܐܕܝܘܡ ܝܘܚ ܒܚܕ مرحلة ܚܕܬܐ، ܝܘܚ ܦܠܚܐ ܬܕ ܚܡܘܚ ܠܗ ܐܝܬܘܬܢ. ܘܐܘܐ ܝܠܗ تراجع كبير ܪܒܐ ܓܘ ܬܚܡܠܬܐ ܦܘܠܝܛܝܩܝܬܐ ܕܐܘܡܬܢ. ܐܚܢܢ ܐܝܬ ܗܘܐ ܠܢ ܥܡܐ ܒܚܝܐ ܓܘ ܒܨܪܐ، ܓܘ ܒܓܕܕ، ܓܘ ܟܪܟܘܟ، ܓܘ ܡܘܨܠ. ܐܕܝܘܡ ܢܝܚܐ ܢܝܚܐ ܥܡܢ ܒܨܪܐ ܝܠܗ ܒܕܐܢܐ ܫܘܦܢ̈ܐ. ܘܦܠܛܐ ܠܒܕܪ ܡܢ ܐܬܪܐ ܝܠܗ زيادة يوم عن يوم. ܒܢܝ̈ ܥܡܢ ܠܐ ܝܢܐ ܚܙܝܐ ܓܘ future ܕعراق ܚܕ hope ܬܐ ܦܝܫܬܐ. ܠܝܬ ܠܢ ܗܝ درجة المواطنة الحقيقية. ܝܘܚ second degree and third degree citizen. ܘܐܝܐ ܝܠܗ مشكلة، ܘܗܡܫܐ ܐܡܪܚ ܗܘܐ ܛܠܬ حكومة بغداد وحكومة الإقليم، ܐܝܬ خلل ܓܘ تشريعات، ܐܝܬ خلل ܓܘ قوانين، ܓܪܓ ܦܝܫܝ معالجة ܥܒܝܕܐ ܬܕ ܚܡܝܬܘܢ ܐܝܬܘܬܐ ܕܝܕܢ ܐܝܟ ܥܡܐ ܐܨܠܝܐ ܓܘ ܒܝܬ ܢܗܪܝܢ. ܒܣ ܒܫܡܢ ܕܐܡܪܢܘܟ ܠܝܬ ܗܘܐ ܚܕ ܕܡܫܡܥ ܗܘܐ ܐܠܢ. دكتور، ܗܠܒܬ ܐܚܢܝ ܚܕܟܡܐ intelligence ܐܡܪܐ ܝܢܐ، ܗܝ ܥܕܢܬܐ ܝܕܥܝ ܗܘܘ ܒܝܕܥܝܐ ܝܗܘܘ ܩܕ ܐܗܐ ܓܘܢܚܐ ܒܬ ܗܘܐ، ܐܝܬ ܗܘܐ ܚܕ، ܐܡܪܚ ܠܗ مؤامرة ܝܢ ثورة، ܠܟܠ ܓܒܐ ܕܗܘܝܐ، ܒܗܘܝܐ ܝܗܘܐ، ܘܚܘܟܡܐ ܕعراق ܒܝܕܥܝܐ ܝܗܘܐ ܒܝܗ، ܚܘܟܡܐ ܕܐܡܪܝܟܐ ܒܝܕܥܝܐ ܝܗܘܐ ܒܝܗ، ܪܒܐ intelligence and ܐܢܐ ܐܬܪ̈ܘܬܐ ܕܫܒܒܝܬܐ ܕܝܢܐ ܬܡܐ ܒܝܕܥܝܐ ܝܗܘܘ ܒܕܐܗܐ ܩܨܬ، ܐܝܢܐ ܚܕ action ܠܐ ܫܩܠ ܠܗܘܢ ܥܠܗ، ܝܥܢܝ ܐܝܬܢ ܚܕ ܐܝܕܐ ܢܘܟܪܝܬܐ ܕܝܠܗ ܥܒܝܕܬܐ ܐܗܐ ܫܘܠܐ ܩܕ ܗܘܐ. ܗܠܒܬ ܡܣܟܢ̈ܐ ܘܐܢܐ فقيرة ܘܡܠܬܢ ܒܘܫ ܥܓܙ ܠܗ ܓܘ ܕܐܗܐ ܫܘܠܐ. داعش ܠܐ ܝܢܐ ܚܕ ܗܕܟ ܪܒܐ. داعش ܐܝܬܢ ܡܢܝܗܝ ܐܚܪܢܐ، ܓܒ̈ܐ ܐܚܪܢܐ ܗܠܒܬ. ܐܗܐ ܦܘܪܫܘܢܝܐ ܕܝܠܗ ܗܘܝܐ ܒܝܠ ܣܘܢܐ ܘܫܝܥܐ ܐܝܬ ܠܗ تأثير ܓܘܪܐ. ܕܘܙ ܝܠܗ ܝܢ ܠܐ؟ ܪܒܝ، ܐܚܢܢ ܐܝܐ ܕܒܪܝܐ ܝܠܗ ܗܕܝܐ ܓܘ عراق، ܝܥܢܝ ܐܢܐ ܒܪܥܝܢܝ ܦܪܨܘܦܝܐ ܝܠܗ تأثير تراكمي، ܝܠܗ cumulative effect ܕܐܢܐ سياسات ܕܒܪܐ ܠܗܘܢ، وتحديداً سياسة المركز، ܩܢܛܪܘܢ ܕܒܓܕܕ، ܡܢ إقصاء ܘܡܢ تهميش ܘܡܢ ܕܐܢܐ قوانين ܕܟܡ ܦܠܛܝ ܠܗܘܢ، المادة 4 إرهاب ܘܕܒܩܬܐ ܕܐܢܫ̈ܐ، ܘܕܒܩܬܐ ܕܢܫ̈ܐ ܘܐܘܪ̈ܙܐ وقانون المساءلة وعدالة، ܐܢܐ ܒܪܐ ܠܗ غبن ܪܒܐ، ܣܘܢܐ ܫܥܪܗ ܒغبن ܪܒܐ، ܘܐܬܪ̈ܘܬܐ ܕܒܕܪ، ܝܥܢܝ ܚܕܪ̈ܘܢܐ ܕعراق، ܝܥܢܝ ܚܙܐ ܠܗܘܢ ܐܝܐ حالة، ܝܥܢܝ ܒܪܐ ܠܗ ܚܕ ܚܝܠܐ ܕܫܝܥܐ كبيرة ܪܒܐ مقارنة ܓܘ ܚܕ ܙܠܘܡܝܐ ܐܠ ܕܣܘܢܐ. ܦܕܐܟܝ ܕܐܡܪܬ ܥܐܕܐ ܕܢܘܟܪ̈ܝܐ ܥܒܝܪܐ ܘܗܠ ܗܕܝܐ ܓܘܓܐ ܝܠܗ ܗܕܟܐ بأنه العملية السياسية ܓܘ ܕعراق ܓܪܓ ܦܝܫܐ ܥܒܝܕܬܐ إعادة صياغة بالكامل، ܚܕܐ ܓܗܐ ܐܚܪܬܐ ܓܪܓ ܐܝܬܢ ܚܕܟܡܐ قوانين ܓܪܓ ܦܝܫܝ إعادة نظر، مراجعة ܒܪܝܐ ܓܘܗ، موضوع سجون والمسجونين ܓܪܓ ܦܐܫ ܥܒܝܕܐ إعادة نظر ܓܘܗ. ܦܐܢܐ ܡܢܕܝܢ̈ܐ ܟܠܗ ܒܬ ܪܣܡܐ ܚܕ خارطة ܚܕܬܐ ܛܠܐ ܕعراق. ܒܣ ܚܫܒܢ ܐܢܐ ܝܘܢ متفائل ܒعراق ܚܕܬܐ، ܠܐ ܒܪ ܐܢܐ دعايات تقسيم وما تقسيم ܒܚܫܒܢ ܠܐ ܡܛܝܐ ܠܚܕ نتيجة. ܝܠܗ إعادة رسم الخارطة العراقية بالكامل. ܪܒܐ ܨܦܝܝ. ܐܗܐ problem ܕܐܝܬܠܢ ܝܢ ܐܗܐ ܥܣܩܘܬܐ ܕܝܠܗ ܗܘܝܐ ܡܢ ܡܝܐ، ܡܢ ܒܪܩܐ ܘܕܪܡܢܢ̈ܐ ܘܐܟܠܬܐ ܘܫܬܝܬܐ، ܐܗܐ ܒܪܩܐ ܘܡܝܐ ܡܐܝܟܐ ܝܬܝ ܗܘܐ ܠܘܟܘܢ ܩܐ ܕܫܬܐ ܕܢܝܢܘܐ ܘܕܘܟܢ̈ܐ ܐܚܪ̈ܢܐ؟ ܡܐܝܟܐ ܝܬܝ ܗܘܐ؟ ܡܢ ܡܘܨܠ؟ ܪܒܝ، ܕܫܬܐ ܕܢܝܢܘܐ depends ܕܝܕܗ، ܝܥܢܝ اعتماد ܕܝܕܗ ܟܠܗ ܝܗܘܐ ܠܕܡܘܨܠ. ܗܕܝܐ مثلاً ܓܘ منطقة ܕܒܓܕܝܕܐ، قرقوش، أو قضاء الحمدانية، ܡܝܐ ܕܝܕܗ ܝܠܗ ܡܢ منطقة ܕسلامية. ܐܝܐ منطقة ܕسلامية ܗܝ ܗܕܝܐ ܝܠܗ ܒܐܝܕܐ، ܝܥܢܝ ܝܠܗ controlled by ܐܢܐ مجاميع المسلحة. ܒܪܩܐ ܕܝܕܗ ܝܠܗ ܡܢ ܕܗܘܦܪܟܝܐ، ܡܢ محافظة ܕܡܘܨܠ. ܦܐ ܗܕܝܐ تقريباً ܒܪܩܐ، ܡܨܢ ܐܡܪܢ ܩܐ ܐܫܬܐ ܫܒܥܐ ܝܘܡܬ̈ܐ ܠܝܬ ܠܗܘܢ، ܩܡ ܬܪܝ ܝܘܡܬ̈ܐ ܐܬܝܐ ܗܘܐ ܠܗܘܢ ܚܕ ساعة ܒܝܘܡܐ. ܡܝܐ ܩܛܥܐ ܝܠܗ ܐܠܗ، ܓܙ ܬܐ ܡܦܠܚܬܐ ܕمولدات، private generators، مولدات أهلي ܐܡܪܚ ܠܗܘܢ، ܬܕ ܝܗܒܝ ܒܪܩܐ ܬܐ ܒܬܘ̈ܬܐ، ܐܘܦ ܐܝܐ ܐܝܬ ܠܗܘܢ نقص ܓܘܗ، ܐܝܬ ܠܗܘܢ، ܠܝܬ ܠܗܘܢ ܐܢܨܝܬܐ ܙܘܕܝ ܠܗ منطقة. ܦܐܢܐ ܬܠܬܐ ܡܢܕܝܢ̈ܐ أساس ܝܠܗܘܢ ܒܪܩܐ ܘܡܝܐ ܘfuels، ܗܕܝܐ ܐܝܐ منطقة ܠܝܬ ܠܗ. ܝܥܢܝ ܡܨܬ ܕܐܡܪܬ ܐܝܐ منطقة ܝܠܗ مصنفة حالياً منكوبة، ܕتعيش مأساة. ܘܐܢܫ̈ܐ ܗܘܢܐ ܝܬܝܒ̈ܐ ܒܕܐܘܐ ܫܘܦܐ ܘܙܕܥܝܐ ܝܢܐ، ܝܥܢܝ ܐܝܬ threats ܐܠܗ، ܐܝܬ ܙܕܘܥܬܐ، ܗܠ ܗܕܝܐ، ܐܝܟ ܕܐܡܪܝ security ܝܠܗ okay، ܒܣ ܗܡ ܗܪ ܙܕܥܝܐ ܝܘܚ، ܣܒܒ ܐܢܐ services ܐܢ ܠܐ ܗܘܐ ܠܗܘܢ ܐܢܫ̈ܐ ܒܩܝܡܝ ܦܠܛܝ، ܘܐܢܐ ܡܢܝܢܐ ܕܝܠܗ ܐܚܟܝ ܒܣ ܣܘܪ̈ܝܐ ܕܝܢ ܕܐܘܐ قضاء الحمدانية تقريباً ܚܕ 90 ܠ100,000 ܝܠܗ. ܐܢܐ ܐܢ ܦܠܛܝ ܟܠܗ ܒܬ ܐܬܝ ܛܠܐ ܕܕܗܘܟ ܝܢ ܛܠܐ ܕܐܪܒܝܠ. ܦܐ ܝܥܢܝ ܓܪܓ ܓܪܒܚ ܐܢܐ ܐܢܫ̈ܐ ܚܡܚ ܠܗܘܢ ܩܕܡ ܒܪܝ عملية نزوح، ܣܒܒ disaster ܦܝܫܐ ܬܪܝ disaster بعدين. ܪܒܐ ܨܦܝܝ. ܐܚܬܘܢ ܡܘܕܝ ܗܝܪܬܐ ܝܡܨܝܬܘܢ ܝܗܒܝܬܘܢ ܐܡܪܚ ܡܢ ܐܪܒܝܠ ܝܢ ܕܗܘܟ ܝܢ ܕܘܟܢ̈ܐ ܐܚܪ̈ܢܐ ܩܐ ܕܫܬܐ ܕܢܝܢܘܐ؟ ܪܒܝ، ܐܚܢܝ ܦܠܚ ܠܢ ܡܢ، ܝܥܢܝ ܦܠܚ ܠܢ ܡܢ ܕحكومة ܕܐܩܠܝܡܐ ܬܕ ܓܪܒܐ، ܣܒܒ ܐܚܢܝ ܐܡܝܪܢ ܛܠܐ ܕحكومة ܕܐܩܠܝܡܐ، ما طول عسكرياً ܐܚܬܘܢ ܚܫ ܠܘܟܘܢ ܕܐܢܐ ܫܘܦܢ̈ܐ ܘܥܒܕ ܠܘܟܘܢ control، ܝܘܬܘܢ ملزم ܬܕ ܘܦܪܝܬܘܢ ܐܢܐ service، ܣܒܒ ܐܢܐ ܫܘܦܢ̈ܐ ܠܐ ܝܠܗܘܢ ܣܦܝܩܐ ܡܢ ܒܪܢܫܘܬܐ. ܐܝܬ ܐܢܫ̈ܐ ܬܡܐ، ܐܢܐ ܐܢܫ̈ܐ ܟܐ ܒܥܝ ܠܗܘܢ service، ܟܐ ܒܥܝ ܠܗܘܢ ܒܪܩܐ، ܟܐ ܒܥܝ ܠܗܘܢ ܡܝܐ. ܦܗܕܝܐ خط ܕكهرباء ܒܝܠ ܐܪܒܝܠ ܘقضاء الحمدانية ܐܝܬ ܗܘܐ خلل ܓܘ ܕشبكة، ܓܘ ܕnetwork، ܗܕܝܐ ܓܪܘܒܐ ܝܢܐ ܬܕ ܝܣܪܝ ܠܗܘܢ ܒܘܕܠܐ ܒܐܘܚܕܕܐ ܬܕ ܡܡܛܝ ܒܪܩܐ ܐܠܗ. ܘܥܒܕܚ negotiation، ܘܥܒܕܚ مفاوضات ܡܢܗ ܬܕ ܐܝܐ منطقة ܙܘܕܝ ܠܗ ܒfuels ܬܕ ܡܦܠܚܝ private generators. ܗܪ ܗܕܟ ܓܪܘܒܚ ܐܝܬܢ ܓܘ ܒܓܕܝܕܐ ܐܝܬܢ ܐܪܒܥܐ ܒܝܪ̈ܬܐ ܕܡܝܐ، ܡܝܐ، ܐܢܐ ܡܨܚ ܕܐܡܪܚ ܕܝ ܦܠܚܝ ܐܝܢܐ ܠܐ 100%، ܒܥܝܐ ܠܗܘܢ ܚܕܟܡܐ maintenance. ܐܢܐ ܒܐܢܐ ܝܘܡܬ̈ܐ ܓܪܘܒܐ ܝܢܐ ܬܕ ܦܪܣܝ ܠܗܘܢ. ܗܪ ܗܕܟ ܓܪܘܒܚ ܪܒܝ ܒܐܘܪܚܐ ܕܚܒܪ̈ܘܬܐ ܘܣܢܕܢ̈ܐ، ܡܝܐ ܕܒܓܕܝܕܐ، ܠܐ ܫܒܩܚ ܒܓܕܝܕܐ depends، ܝܥܢܝ اعتماد الكامل ܕܝܕܗ ܗܘܐ ܡܢ ܡܝܐ ܕمشروع السلامية. ܦܠܚܚ ܒܐܘܪܚܐ ܕܚܒܪ̈ܘܬܐ ܬܕ ܗܘܐ ܒܢ ܚܒܪܚ ܒܝܪ̈ܬܐ، آبار ارتوازية ܓܘ ܒܓܕܝܕܐ، ܬܕ تغذية ܥܒܕܝ ܡܝܐ ܛܠ ܐܘܐ قضاء. ܐܕܝܘܡ ܓܘܪܒ ܠܢ ܬܦܩ ܠܢ ܓܘ قنصل إماراتي، ܓܘ ܐܪܒܝܠ، ܐܘ مشروع ܩܡ ܩܕܡܚ ܠܗ ܐܠܗ، ܘܝܗܘܐ متجاوب نوعا ما، ܘܐܡܝܪܗ ܒܓܪܒܢ ܡܢ الحكومة الإماراتية ܩܕ ܐܘܐ ܡܢܕܝ ܥܒܕܐ ܠܗ. ܗܪ ܗܕܟ ܐܝܐ ܒܥܘܬܐ ܒܐܡܪܚ ܠܗ ܒܐܘܪܚܐ ܕAMBSAT ܬܐ ܒܢܝ̈ ܥܡܢ. ܗܕܝܐ ܝܘܚ ܣܢܝܩܐ ܪܒܐ ܬܕ ܐܢܐ ܒܝܪ̈ܬܐ ܦܝܫܝ ܚܦܝܪ̈ܐ ܓܘ ܒܓܕܝܕܐ. حسب proposal ܕܐܢܫ̈ܐ ܕܒܓܕܝܕܐ، إدارة ܕܒܓܕܝܕܐ ܝܢܐ ܣܢܝܩܐ ܠܐܫܬܐ ܒܝܪ̈ܬܐ، ܟܠ ܒܝܪܐ ܒܟܠܦܐ تقريبا 20,000 دولار. ܛܠܒܚ ܡܢ ܒܢܝ̈ ܥܡܢ ܕܐܝܐ مرحلة ܝܘܢ ܐܡܪܐ ܬܐ ܟܠܘܟܘܢ ܝܠܗ ܚܕ SOS ܡܢ عراق، ܡܢ ܒܢܝ̈ ܥܡܢ ܡܢ عراق ܝܠܗ ܚܕ SOS ܛܠܐ ܟܠܘܟܘܢ، نداء استغاثة. ܓܪܒܘ ܒܟܠ ܚܝܠܘܟܘܢ ܣܢܕܝܬܘܢ ܐܝܐ ܫܘܦܐ ܪܒܝ. ܐܝܐ منطقة ܐܕܝܐ ܐܝܬ ܓܘ ܒܓܕܝܕܐ ܐܝܬܢ ܚܕ مستشفى، ܕܪܡܢܐ ܕܝܗ ܒܬ ܐܬܝ ܠܚܠܨܐ، ܠܚܘܬܡܐ خلال ܬܪܝ ܬܠܬܐ ܝܘܡܢ̈ܐ ܐܚܪ̈ܢܐ. ܦܐ ܫܘܠܐ ܕمستشفيات ܒܬ ܟܠܐ. ܦܐ ܣܢܝܩܬܐ ܝܠܗ ܪܒܐ، ܐܝܐ مرحلة ܝܘܚ ܪܒܐ ܣܢܝܩܐ ܠܘܟܘܢ ܒܢܝ̈ ܥܡܢ ܓܘ ܐܬܪ، ܓܪܓ ܓܪܒܝܬܘܢ ܣܢܕܝܬܘܢ ܠܢ، ܣܢܕܬܐ ܐܢܫܝܬܐ ܘܣܢܕܬܐ ܦܘܠܝܛܝܩܝܬܐ، ܓܪܓ ܓܪܒܝܬܘܢ ܡܢ ܫܘܬܐܣ̈ܐ ܘܡܢ منظمات إنسانية ܟܡܐ ܝܠܗ ممكن ܡܡܛܝ ܗܝܪ̈ܝܬܐ ܒܓܠܕܐ وبأسرع وقت ممكن ܬܐ ܕܐܝܐ منطقة. ܗܪ ܗܕܟ ܦܘܠܝܛܝܩܐܝܬ ܓܪܓ ܦܠܚܝܬܘܢ ܟܠ ܚܕ ܒܫܘܦܗ ܬܕ ܚܙܚ ܐܝܐ منطقة future ܕܝܕܗ ܕܐܟܝ ܒܬ ܗܘܐ، ܘܡܘܕܝ ܝܠܗ خارطة ܕܒܪܝܐ ܓܘ عراق ܚܕܬܐ ܘܐܝܟܐ ܒܬ ܗܘܐ ܓܪܐ ܕܝܕܢ. ܐܚܢܢ ܒܢܘܫܢ ܠܐܟܐ ܪܒܝ ܐܝܬܢ، ܐܡܪܢܘܟܘܢ ܐܝܬܢ حالة ܝܐܡܪܝ ܠܗ feeling of superiority. ܐܢܐ ܐܚܘ̈ܬܢ ܫܒܒ̈ܢ ܓܘ عراق ܚܙܝܐ ܝܠܗ ܐܠܢ ܡܢ ܚܕ ܥܝܢܐ ܪܒܐ ܥܠܝܬܐ، ܐܝܬ ܠܗ superiority، ܠܐ ܝܢܐ ܓܫܘܩܐ ܐܠܢ ܐܝܟ ܥܡܐ، ܣܒܒ ܠܝܬ ܠܢ ܚܨܐ. ܘܛܠܒܚ ܐܚܬܘܢ ܗܘܝܬܘܢ ܚܨܐ ܕܝܢ، ܒܐܘܪܚܐ ܕܦܘܠܚܢܐ ܕܝܕܘܟܘܢ ܡܢ ܫܘܬܐܣ̈ܐ ܓܘ ܐܬܪ اتحاد أوروبي، ܡܢ ܐܡܪܝܟܐ، ܒܐܘܣܬܪܠܝܐ، ܦܠܚܝܬܘܢ ܓܪܒܝܬܘܢ ܣܢܕܝܬܘܢ ܒܕܐܝܐ مرحلة. ܐܝܐ مرحلة ܝܠܗ جدا critical، جدا حساسة. ܐܢ ܡܨܐ ܠܢ، ܐܢ ܝܠܦܢ ܥܡܐ ܕܝܢ ܚܡܚ ܠܗ ܐܝܬܘܬܐ ܓܘ ܕܫܬܐ ܕܢܝܢܘܐ، ܒܓܘܓܐ ܐܝܐ مرحلة ܒسلامة ܐܠܢ. ܐܢ ܠܐ ܡܨܐ ܠܢ، تقريبا ܐܝܬܘܬܢ ܒܬ ܐܬܝܐ ܠܦܪܩܐ. ܦܐ ܟܠ ܚܕ ܡܢܢ ܓܪܓ ܓܪܒ. ܐܚܢܢ ܐܟܐ ܒܐܬܪܐ ܘܐܚܬܘܢ ܒܘܕܪ. ܓܪܓ ܣܢܕܝܬܘܢ ܪܒܝ. ܐܝܐ ܝܠܗ SOS ܡܪܢ ܬܐ ܟܠܘܟܘܢ ܒܐܘܪܚܐ ܕAMBSAT. ܐܚܢܢ دكتور، ܗܠܒܬ ܐܝܟ ܕܡܘܕܟܪܘܟ ܩܕ ܐܫܬܐ ܒܝܪ̈ܐ، ܟܠ ܒܝܪܐ ܒܬ ܩܪܐ ܝܠܗ 20,000 ܕܘܠܪ̈ܐ. ܕܘܙ ܝܠܗ؟ ܗܐ. ܕܘܙ ܝܠܗ ܪܒܝ، ܒܬ ܩܪܐ ܝܠܗ 20,000 ܕܘܠܪ̈ܐ، ܘܚܫܒܢ ܓܪܓ ܦܠܚܝܬܘܢ ܡܢ ܐܢܐ ܦܪ̈ܨܘܦܐ ܕܐܝܬ ܠܗܘܢ ܡܨܝܬܐ، إمكانية ܓܘ ܒܕܪ، ܒܓܠܕܘܬܐ ܐܘܐ project ܓܪܓ ܥܒܕܚ ܠܗ، ܘܡܢܗ ܓܪܓ ܡܛܝ ܠܢ ܕܪܡܢܢܐ ܪܒܝ. ܐܚܢܢ ܓܪܘܒܚ ܠܐܟܐ، ܒܣ ܓܪܓ ܗܘܐ ܠܢ alternative، ܓܪܓ ܗܘܐ ܠܢ ܣܢܕܬܐ ܡܢ ܒܢܝ̈ ܥܡܢ، ܕܒܢܝ̈ ܥܡܢ شعار ܗܘܐ ܠܗ ܗܝ ܗܝܡܢܘܬܐ بأنه ܐܝܬ ܠܗ ܚܨܐ، ܐܝܬ ܠܗ ܐܚܘ̈ܬܐ ܓܘ ܒܕܪ ܣܢܕܐ ܝܢܐ ܛܠܐ ܕܦܐܫ ܓܘ ܐܬܪܗ ܘܓܘ ܫܘܦܐ ܕܝܕܗ. ܪܒܐ ܨܦܝܝ، ܐܚܢܢ ܒܛܠܒܚ ܡܢ ܒܢܝ̈ ܐܘܡܬܢ ܟܠܝܗܝ ܩܕ ܐܗܐ ܗܢܐ ܡܡܛܝܚ ܠܗ ܩܐ ܥܠܡܢ ܘܩܐ ܐܘܡܬܢ، ܡܡܛܝܚ ܩܕ ܐܝ ܕܡܓܕ ܚܕܐ ܐܘܡܬܐ 120,000 ܕܘܠܪ̈ܐ ܝܡܨܐ ܓܡܝܐ ܠܗܘܢ ܥܒܕܐ ܠܗ ܐܗܐ ܫܘܠܐ. ܗܠܒܬ ܐܢܐ ܒܘܩܪܝ ܬܪܝ ܐܗܐ ܒܬ ܗܘܝ ܗܘܐ، ܐܟܠܬܐ ܘܫܬܝܬܐ ܘܕܪܡܢܢ̈ܐ، ܐܢܝ ܕܪܒܐ ܠܙܡ ܝܠܗ ܩܐܠܘܟܘܢ، ܕܘܙ ܝܠܗ ܐܢ ܠܐ؟ ܐܢܫ ܝܢܐ ܪܒܐ ܠܙܡ، ܦܪܝܫܐܝܬ ܕܪܡܢܢܐ ܪܒܝ. ܕܐܟܝ ܕܐܡܝܪܝ خلال ܬܠܬܐ ܝܘܡܢ̈ܐ ܐܚܪ̈ܢܐ، تقريبا ܕܪܡܢܢܐ ܓܘ مستشفى ܕحمدانية ܩܪܩܘܫ ܒܓܕܝܕܐ ܒܬ ܐܬܝ ܠܦܪܩܬܐ ܘܒܬ ܚܠܨܝ، ܦܐ ܐܢܐ ܦܐܘܝ ܣܢܝܩܐ. ܐܝܐ ܝܠܗ ܚܕ ܡܢܝܢܐ ܡܢ ܒܪܢܫܘܬܐ ܪܒܐ ܚܝܐ ܝܢܐ ܛܘܡܐ، ܦܐ ܐܝܬ ܠܗܘܢ ܡܪܥܐ، ܐܝܬ ܠܗܘܢ ضغط، ܐܝܬ ܠܗܘܢ سكر، ܦܐ ܣܢܝܩܐ ܝܠܗܘܢ ܠܕܪܡܢܢܐ ܪܒܝ. ܦܐ ܐܘܦ ܐܝܐ ܡܢܕܝ ܗܘܐ ܠܒܠܘܟܘܢ، ܒܩܘܪܒܐ ܥܕܢܐ ܡܨܝܬܘܢ ܣܢܕܝܬܘܢ ܠܢ، ܘܐܚܢܢ ܠܐܟܐ ܓܪܘܒܚ ܐܢ ܡܢ Ministry of Health ܠܐܟܐ ܘܡܢ حكومة ܕܐܩܠܝܡܐ، ܡܢ حكومة المحلية ܓܘ ܐܪܒܝܠ، ܬܕ ܘܦܪܐ ܠܢ، ܐܝܢܐ ܐܘܐ ܡܢܕܝ ܒܥܝܐ ܠܗ ܚܕܟܡܐ مراجعات إدارية، ܒܥܝܐ ܕܐܬܝ إداريات ܓܘ ܐܬܪܐ ܕܐܟܝ ܝܢܐ ܘܟܡܐ ܫܩܠܝ وقت، ܘܦܪܝܫܐܝܬ ܒܕܐܝܐ ܥܕܢܐ حكومة ܕܐܩܠܝܡܐ، حكومة ܕܐܩܠܝܡ ܫܟܠ ܚܕ حكومة ܚܕܬܐ، ܦܐ ܗܠ ܡܬܙܐ ܫܘܪܝܬܐ ܝܠܗ، ܦܐ ܐܘܦ ܐܝܐ ܟܐ ܒܥܝܐ ܠܗ ܥܕܢܐ. ܦܐ ܒܐܘܪܚܘܟܘܢ ܐܚܬܘܢ ܓܪܓ ܣܢܕܝܬܘܢ ܠܢ ܕܐܟܝ ܕܐܡܝܪܝ بضغط المؤسسات الحكومية ܟܣܠܘܟܘܢ، مؤسسات إنسانية ܥܒܕܝ ضغط ܠܕܐܘܐ موضوع، ܠܕܐܘܐ ܡܠܘܐܐ ܫܩܠܝ ܠܗ بنظر الاعتبار، ܘܐܝ ܐܝܐ منطقة ܕܐܟܝ ܕܐܡܝܪܝ ܝܠܗ منطقة حاليا ܝܠܗ منطقة منكوبة، ܙܘܕܐ ܪܒܐ ܝܠܗ ܓܒܐ ܕܒܢܝ̈ ܥܡܢ، ܐܝܬ ܒܨܘܪܘܬܐ ܟܒܝܪܐ ܡܢܕܝܢ̈ܐ ܣܢܝܩܐ ܝܠܗ ܣܢܕܬܐ. ܡܦܫܡܢܬܐ ܝܠܗ ܗܕܟܐ ܠܕܐܗܐ ܐܗܘܠ ܡܛܝܬܐ ܝܠܗ ܒܢܝ̈ ܐܘܡܬܢ ܬܡܐ. ܐܝܢܐ ܐܚܢܢ ܒܐܘܪܚܐ ܕAMB ܒܓܪܒܚ ܡܡܛܝܚ ܐܗܐ خطاب ܕܝܘܟܘܢ، ܝܐ ܐܗܐ ܛܠܒܬܘܟܘܢ ܩܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܘܒܓܪܒܚ ܚܕ ܓܡܥܬܐ ܒܓܠܕܐܝܬ ܕܗܘܝܐ ܓܘ ܒܝܠ ܓܒܢ ܘܫܘܬܐܣܢ، ܘܒܝܠ ܐܝܟ ܕܐܝܬܠܢ ܠܐܟܐ، ܐܝܬܠܢ ܓܒ̈ܐ، ܐܝܬܠܢ ܫܘܬܐܣ̈ܐ، ܐܝܬܠܢ ܒܪܝܘܬܐ، ܩܕ ܚܕ ܗܝܪܬܐ ܒܓܠܕܘܬܐ ܡܛܝܐ ܐܠܘܟܘܢ ܬܡܐ. ܚܙܚ ܒܚܕ ܐܘܪܚܐ، ܒܠܟܐ ܐܘܪܚܐ ܕfundraising، ܡܩܡܬܐ ܕܙܘܙܐ، ܝܢ ܚܕ ܡܢܕܝ، ܣܒܒ ܕܡܓܕ ܕܪܡܢܢ̈ܐ ܒܬܪ ܬܠܬܐ ܝܘܡܢ̈ܐ ܒܬ ܦܪܩܝ ܡܢ ܕܐܗܐ hospital ܕܝܘܟܘܢ ܓܘ ܒܓܕܝܕܐ. ܥܠܬܐ ܕܦܫܡܬܐ ܝܠܗ ܡܛܝܐ ܝܘܚ ܠܕܐܗܐ ܝܘܡܐ. ܐܝܢܐ ܐܬܚ ܕܪܚ ܚܕܐ ܓܗܐ ܐܚܪܬܐ، ܟܠ ܛܒ̈ܐ ܝܥܢܝ ܐܡܪܐ ܝܢܐ داعش، داعش، داعش. ܠܝܬ ܒܚܫܒܐ ܐܝܬܢ ܐܚܪ̈ܢܐ ܡܢܗ ܐܝܟ نقشبندية ܝܢ بعثية ܩܡܬܐ؟ ܪܒܝ، ܐܝܐ ܠܐ ܝܠܗ ܐܚܟܝ داعش. داعش ܝܠܗ ܚܕ ܣܗܡܐ ܡܢ ܡܘܕܝ ܕܒܪܝܐ ܝܠܗ ܪܒܝ. ܐܝܬܢ الطريقة النقشبندية، ܐܘܦ بعثية ܓܘܗ ܝܠܗ، ܐܘܦ عشائر موجود ܝܠܗ ܓܘܗ، ܦܐ ܝܠܗ ܚܕ ܡܢܝܢܐ ܡܢ ܫܘܬܐܣ̈ܐ ܥܒܕܐ ܝܢܐ ܐܘܐ ܫܘܠܐ ܪܒܝ. ܠܐ ܝܠܗ ܗܕܟ ܣܢܝ ܗܘ جيش ܓܘܪܐ ܘܐܢܐ أسلحة، ܗܕܟ ܣܢܝ استسلام ܥܒܕ ܘܡܢܕܐ ܠܗ ܘܪܦܐ ܠܗ ܟܟ̈ܐ ܘܓܘܠ̈ܐ ܕܝܕܗ ܪܒܝ. ܒܚܫܒܢ ܐܝܐ معادلة ܝܠܗ ܪܒܐ ܪܒܐ ܓܘܪܬܐ ܪܒܝ. ܩܘܝܐ ܝܠܗ ܒܪܫ ܕعراق ܘܒܚܝܠܐ ܕܐܠܗܐ ܐܬܪܢ ܒܝܬ ܢܗܪܝܢ ܒܬ ܦܠܛ ܡܢ ܕܐܝܐ مؤامرة ܘܡܢ ܕܐܝܐ عملية بسلامة وبأقل الأضرار الممكنة. ܒܚܝܠܐ ܕܐܠܗܐ. ܐܝܢܐ ܠܕܐܗܐ ܐܘܪܚܐ ܐܢ ܐܬܝܠܗ، ܝܥܢܝ ܡܥܢܝܘܗ عشائر سنة وإسلاميين وغيرهم وغيرهم، ܐܢܝ ܟܠܝܗܝ ܒܥܝ ܚܕ ܫܘܚܠܦܐ ܓܘܪܐ ܩܕ ܗܘܐ. ܐܢ ܠܐ ܗܘܐ ܫܘܚܠܦܐ ܐܚܢܝ ܗܪ ܗܕܟܐ ܒܗܘܚ ܚܕ ܓܘܙܐ، ܣܒܒ ܠܐ ܝܘܢ ܒܚܫܒܐ ܒܪܦܝ ܠܗ ܐܢܝ ܕܘܟܢ̈ܐ ܕܠܐ ܗܘܐ ܚܕ ܫܘܚܠܦܐ ܓܘ ܚܘܟܡܐ ܡܪܟܙܝܐ. ܒܚܫܒܢ ܪܒܝ ܗܪ ܗܕܟܐ ܝܠܗ، ܒܬ ܗܘܐ ܫܘܚܠܦܐ ܓܘ حكومة مركز. ܒܬ ܒܪܐ ܫܘܚܠܦܐ، ܘܒܚܫܒܢ ܗܕܝ ܦܘܠܝܛܝܩܐܝܬ ܓܘܓܐ ܝܠܗ ܬܕ ܥܒܕܝ تشكيل ܚܕ حكومة وحدة وطنية، ܘܬܐ مرحلة انتقالية، ܘܕܐܟܝ ܕܐܡܝܪܝ ܥܒܕܝ مراجعة ܓܘ ܕܚܕܟܡܐ ܡܢܝܢܐ ܡܢ قوانين وتشريعات ܕܦܠܝܛܐ ܝܠܗ، ܐܘܦ دستور ܒܥܝܐ ܠܗ مراجعة ܪܒܝ. ܒܚܫܒܢ مرحلة ܕܥܒܪܗ ܝܗܘܐ ܓܠܛܐ، ܓܪܓ ܡܫܪܝ ܚܕܐ ܓܗܐ ܐܚܪܬܐ ܒܒܢܝܬܐ ܕܐܬܪܐ. ܓܪܓ عامل الثقة ܪܒܝ، trust ܝܠܗ معدوم، ܝܠܗ مفقود بين المكونات العراقية. ܦܐ ܐܝ عامل الثقة ܓܪܓ ܦܐܫ ܒܢܝܐ ܚܕܐ ܓܗܐ ܐܚܪܬܐ، ܘܓܪܓ هوية المواطنة ودرجة المواطنة هي ܐܝܘܢ ܦܝܫܐ السائد، لا الانتماء الطائفي والمذهبي. ܐܝܐ ܝܠܗ ܣܢܝܩܬܐ ܐܠܗ ܐܬܪܢ ܗܕܝܐ. ܒܚܝܠܐ ܕܐܠܗܐ ܗܘܝܐ. ܚܕ ܒܘܩܪܐ ܐܚܪܝܐ ܩܕܡ ܡܢ ܕܒܩܪܢ ܠܒܥܘܬܘܟ ܕܡܩܪܒܬ ܠܗ. ܚܝܫܐ ܬܘܣܬܘܚܒܪܐ ܡܬܐ ܕܒܒܠܘ ܘܗܘܡܙܡܐ ܝܬܘܢ ܗܘܐ ܒܣܘ. ܐܗܐ ܩܨܬ، ܐܢܐ ܒܝܕܥܝܐ ܝܘܢ ܚܕܟܡܐ ܡܢ ܐܢܫ̈ܐ ܙܘܒܢܐ ܝܢܐ ܐܪ̈ܥܬܐ ܘܒܕܪ ܡܢ ܐܬܪܐ ܝܢܐ ܘܐܢܐ ܡܢܕܝܢ̈ܐ ܗܘܝ. ܐܝܢܐ ܐܝܬܢ تجاوزات ܐܚܪ̈ܢܐ ܥܠ ܥܦܪܐ ܕܒܢܝ̈ ܐܘܡܬܢ ܬܡܐ، ܝܢ ܠܘ ܓܒܐ ܐܚܪܢܐ ܕܪܒܐ ܡܢ ܡܪ̈ܐ ܕܡܬܐ ܝܢ ܐܢܫ̈ܐ ܕܐܝܬܠܗܘܢ ܒܬܘ̈ܬܐ ܕܝܢܐ ܚܝܐ ܡܢ 1924 ܬܡܐ، ܠܝܬܠܗܘܢ، ܡܘܕܝ ܐܡܪܝ ܠܗ، ܛܦܘ ܝܢ سند ܕܐܪ̈ܥܬܐ ܕܬܡܐ ܙܪܘܥܬܐ، ܐܢܐ ܕܐܟܝ ܐܗܐ مشكلة ܒܬ ܦܝܫܐ ܚܘܠܝܬܐ ܝܢ ܦܘܪܩܬܐ؟ ܪܒܝ، مشكلة ܕܒܒܠܘ ܒܣܝܡܐ، ܒܒܠܘ ܝܠܗ ܗܕܝ حكومة ܗܘܠܗ ܫܩܠܬܐ ܬܪܝ ܦܪ̈ܟܐ ܕܥܦܪܐ ܡܢ ܕܡܬܐ ܕܒܒܠܘ. ܚܕ، ܐܝ ܩܕܡܝܬܐ ܝܠܗ 17 ܕܘܢܡ̈ܐ، ܘܐܝ ܐܚܪܬܐ ܝܠܗ 56 ܝܢ 57 ܕܘܢܡ̈ܐ، ܝܠܗ ܡܪܥܐ ܕܡܬܐ. ܗܠܒܬ دائرة السياحة ܓܘ ܕܗܘܟ ܐܢܐ ܫܩܠܬܘ ܠܗ ܡܢ تقريبا 2012، ܩܡ ܬܪܝ ܫܢ̈ܐ ܐܘ ܬܠܬܐ ܫܢ̈ܐ ܪܒܝ. ܐܢܫ̈ܐ ܕܒܒܠܘ ܕܪܢܓܝܐ ܡܛܐ ܠܗܘܢ ܐܠܢ، ܒܫܡܢ ܕܐܡܪܢ ܐܝܗܝ. ܕܪܢܓܝܐ ܡܛܐ ܠܗܘܢ ܐܠܢ. ܗܕܝܐ ܐܢܝ ܡܢ ܚܩܘܠ، ܐܢܐ ܐܪ̈ܥܬܐ ܕܘܙ، ܐܪ̈ܥܬܐ ܝܠܗ أراضي أميرية. ܐܝܢܐ ܗܪ ܒܕܗܝ ܥܕܢܐ حكومة ܓܪܓ ܟܘܬ ܫܩܠܐ ܠܗ ܥܘܕܠܐ ܐܝܬ ܗܘܐ ܐܢܐ ܐܪ̈ܥܬܐ ܓܪܓ ܫܩܠܐ، ܣܒܒ ܐܝܐ ܝܠܗ ܡܬܐ، ܘܡܬܐ ܣܢܝܩܬܐ ܝܠܗ ܠܕܡܪܥܐ، ܣܢܝܩܬܐ ܝܠܗ ܠܕخضار، ܦܐ ܓܪܓ ܡܒܩܪܐ ܡܢ ܐܢܫ̈ܐ ܕܡܬܐ، ܓܪܓ ܫܩܠܐ موافقة ܕܝܗ. ܗܘ ܡܢܕܝ ܕܒܪܝܐ ܝܠܗ بأنه دائرة السياحة ܐܢܐ ܐܪ̈ܥܬܐ ܫܩܠܬܘ ܠܗ بموافقة ܕمختار، ܐܚܟܝ ܕمختار. ܦܐ ܐܝܐ ܝܠܗ ܒܪܝܬܐ ܓܘ ܐܢܫ̈ܐ ܕܡܬܐ ܕܒܒܠܘ. مشروع ܗܘܠܗ ܒܪܝܐ ܘܗܘܠܗ ܒܢܝܐ، ܗܕܝܐ ܓܪܘܒܐ ܝܘܚ ܕܫܩܠܝ تعويضات ܠܕܐܘܐ ܡܢܕܝ. ܦܪܝܫܐܝܬ موضوع ܕܡܪܥܐ ܝܠܗ مهم ܛܠܐ ܕܡܬܐ، ܡܪܥܐ ܕܡܬܐ ܝܠܗ جدا مهم، ܘܐܢܫ̈ܐ ܕܡܬܐ ܗܕܝܐ ܒܥܝ ܚܕ ܡܪܥܐ، ܠܐ ܒܥܝ تعويضات مادية مقابل ܐܝܐ ܥܦܪܐ. ܦܐ ܒܥܝ ܗܡ ܚܕ ܡܪܥܐ، ܚܕ ܫܘܦܐ ܐܚܪܢܐ تخصيص ܥܒܕܝ ܠܗ ܡܪܥܐ ܛܠܐ ܕܡܬܐ. ܓܪܘܒܐ ܝܘܚ ܒܐܘܪܚܐ ܕبرلمان، مذكرة ܡܩܘܕܡ ܗܘܐ ܠܢ ܛܠܐ ܕبرلمان، ܘܚܘܠ ܠܗ ܛܠܐ لجنة الزراعة، ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ لجنة الزراعة ܝܥܢܝ ܒܐܙܠܐ ܘܒܨܚܨܝܐ ܘܒܥܒܕܐ متابعة موضوع ܡܢ الدوائر المعنية ܓܘ ܕܗܘܟ، ܬܕ ܚܙܝ ܚܕ ܐܘܪܚܐ ܬܕ ܐܢ ܫܩܠܝ ܚܩܘܬܗ. ܗܘܝܬ ܒܣܝܡܐ دكتور ܪܒܐ. ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܒܥܘܬܝ ܪܒܝ، ܒܚܫܒܢ ܐܚܢܝ ܗܡܫܐ ܝܘܚ ܣܢܝܩܐ ܐܠܘܟܘܢ، ܒܢܝ̈ ܥܡܢ ܓܘ ܒܕܪ، ܐܝܢܐ ܒܕܐܝܐ مرحلة ܪܒܐ ܝܘܚ ܒܘܫ ܣܢܝܩܐ ܐܠܘܟܘܢ، ܓܪܒܝܬܘܢ ܦܠܚܝܬܘܢ ܒܩܫܝܘܬܐ، ܬܕ ܚܡܘܚ ܠܗ ܐܝܬܘܬܐ ܕܒܢܝ̈ ܥܡܢ ܓܘ ܕܫܬܐ ܕܢܝܢܘܐ. ܐܚܘܬܘܟܘܢ ܘܚܬܘܬܘܟܘܢ ܓܘ ܕܫܬܐ ܕܢܝܢܘܐ ܪܒܐ ܝܢܐ ܣܢܝܩܐ. ܗܡܢ ܐܠܝ، ܟܘܬ ܙܠܝ ܣܘܚܒܪܝ ܘزيارة ܥܒܕ ܠܝ ܐܢܫ̈ܐ ܕܒܓܕܝܕܐ ܘܬܝܒ ܗܘܐ ܠܝ ܡܢ ܡܫܬܐܠܢ̈ܐ ܕܒܓܕܝܕܐ، ܚܙܝ ܐܘܐ ܫܘܦܐ ܟܡܐ ܝܠܗ ܚܡܐ ܓܘܗ ܟܦܘܪܐ، ܐܝܢܐ ܐܢܫ̈ܐ ܗܝܒܝ ܕܝܗ ܒܣ ܫܬܝ ܗܘܘ ܚܕܟܡܐ ܡܝ̈ܐ ܩܪܝ ܠܗ. ܒܣ ܚܙܝ ܗܘܘ ܒܪܩܐ ܚܕ ܦܠܓܐ ܕܣܥܬ، ܝܢ ܗܘܐ ܗܘܐ ܠܗܘܢ ܡܝ̈ܐ ܬܚܝܦܬܐ. ܦܐ ܐܢܐ ܐܢܫ̈ܐ ܪܒܐ ܝܢܐ ܣܢܝܩܐ، ܓܪܓ ܣܢܕܘܚ ܠܗܘܢ، ܣܦܪܬܐ ܝܠܗ ܡܢܘܟܘܢ ܗܘܐ ܠܘܟܘܢ ܚܕ ܟܠܝܬܐ ܓܘ ܒܕܪ، ܚܕ ܟܠܝܬܐ ܩܘܝܬܐ، ܬܕ ܣܢܕܝܬܘܢ ܒܟܠ ܡܨܝܬܘܟܘܢ، ܘܗܪ ܗܕܟ ܦܘܠܝܛܝܩܐܝܬ ܪܒܐ ܝܘܚ ܣܢܝܩܐ ܠܣܢܕܬܐ ܘܗܝܪܬܐ ܕܝܕܘܟܘܢ، ܦܪܝܫܐܝܬ ܓܪܓ ܗܘܐ ܠܘܟܘܢ ܚܕ وجود سياسي قوي ܓܘ ܐܡܪܝܟܐ، ܓܘ ܘܫܝܢܓܛܘܢ، ܓܘ ܫܝܟܓܘ، ܕܝܬܪܘܝܬ، ܟܠ ܫܘܦܢ̈ܐ ܕܐܡܪܝܟܐ ܗܘܐ ܠܘܟܘܢ ܚܕ وجود قوي، ܬܕ ܡܨܝܬܘܢ ܓܪܒܝܬܘܢ ܟܠ ܚܝܠܐ ܕܪܝܬܘܢ ܬܕ ܠܐܟܐ ܐܝܐ ܒܢܝ̈ ܥܡܢ ܦܝܫܝ ܚܘܡܝܐ ܓܘ ܕܫܬܐ ܕܢܝܢܘܐ، ܘܐܝܐ مرحلة ܐܢܐ ܥܣܩܘܬܐ ܦܝܕܚ ܠܗܘܢ ܒܣܠܡܐ، ܘܠܐ ܒܪܐ ܚܕ ܡܢܕܝ ܛܠܐ ܒܢܝ̈ ܥܡܢ، ܓܪܘܒܚ ܟܠ ܚܝܠܢ ܕܪܚ ܠܗ ܬܕ ܠܐ ܒܪܐ عملية نزوح، ܐܢܫ̈ܐ ܦܝܫܝ ܒܒܝܬܘܬܗ، ܦܝܫܝ ܒܫܘܦܗ، ܠܐ ܥܪܩܝ ܡܢ ܒܝܬܘܬܗ. ܣܒܒ ܝܠܗ ܚܕ مشكلة ܪܒܐ ܓܘܪܬܐ ܘܪܒܐ ܪܒܬܐ ܝܠܗ. ܣܦܪܬܐ ܝܠܗ ܡܢܘܟܘܢ ܚܕ ܟܠܝܬܐ، ܘܐܢܐ ܝܘܢ ܒܐܡܪܐ ܚܕ ܓܗܐ ܐܚܪܬܐ، ܐܝܐ ܝܠܗ نداء استغاثة ܒܐܡܪܢ ܬܐ ܟܠܘܟܘܢ، ܐܝܐ ܝܠܗ SOS ܡܢ ܐܬܪܐ، SOS from Chaldo-Assyrian Syriac، ܬܕ ܣܢܕܝܬܘܢ ܠܢ. ܪܒܐ ܝܠܗ ܣܢܝܩܬܐ ܡܢܘܟܘܢ ܘܡܪܢ ܠܗ ܒܐܘܪܚܐ ܕAMB ܘܗܘܝܬܘܢ ܒܣܝܡ̈ܐ كبيرة. دكتور، ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ، ܝܕܥܢ ܒܠܝܓܐ ܝܘܬ، ܐܚܢܝ ܛܥܢܢ̈ܐ ܕܡܢܬܐ ܡܢܘܟ، ܐܝܢܐ ܐܗܐ ܒܥܘܬܘܟ ܡܘܡܛܝܚ ܠܗ ܩܐ ܒܢܝ̈ ܐܘܡܬܢ ܓܘ ܟܠܗ ܬܒܝܠ. ܗܘܝܬ ܒܣܝܡܐ ܪܒܐ ܘܦܘܫ ܒܫܠܡܐ. ܒܣܝܡܐ ܐܬܝ ܪܒܝ ܘܒܣܝܡܐ ܠܩܪܝܬܘܟ، ܛܥܢܐ ܡܢܬܐ ܡܢܘܟܘܢ ܡܢ ܦܪܣܩܠܐ ܕܝܕܘܟܘܢ، ܝܠܗ ܒܝܕ ܡܡܛܢܐ ܒܥܘܬܝ ܛܠܐ ܕܟܠܘܟܘܢ، ܘܒܚܝܠܐ ܕܐܠܗܐ ܒܫܡܥܚ ܡܢܘܟܘܢ ܚܒܪ̈ܢܐ ܒܣܝܡ̈ܐ ܘmoral support ܪܒܐ ܣܢܝܩܐ ܝܘܚ ܠܗ ܗܕܝܐ. Moral support ܡܢܘܟܘܢ ܝܠܗ ܪܒܐ ܐܢܢܩܝܐ ܛܠܢ ܬܐ ܒܢܝ̈ ܥܡܐ ܕܝܕܢ، ܘܗܘܝܬܘܢ ܒܣܝܡ̈ܐ كبيرة. ܒܣܝܡܐ ܪܒܐ، ܐܗܐ ܘܠܝܬܢ ܝܠܗ ܐܚܢܢ ܗܘ ܡܢܕܝ ܕܓܘ ܡܨܝܬܢ ܒܕ ܥܒܕܚ ܠܗ. ܗܘܝܬ ܒܣܝܡܐ ܪܒܐ ܪܒܐ، ܦܘܫ ܒܫܝܢܐ دكتور. ܒܣܝܡܐ، ܦܘܫ ܒܫܠܡܐ. ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܚܙܐ ܠܘܟܘܢ دكتور سرود المقدسي، ܩܝܘܡܐ ܕܐܘܡܬܢ ܕܝܠܗ ܓܘ برلمان ܕإقليم، ܡܕܘܥܐ ܝܠܗ ܩܕ ܐܘܡܬܢ ܟܡܐ ܣܢܝܩܬܐ ܝܠܗ. ܕܡܓܕ ܒܥܝ ܠܗܘܢ ܡܝ̈ܐ، ܐܫܬܐ ܒܝܪ̈ܐ، ܟܠ ܒܝܪܐ ܒܬ ܩܪܐ ܝܠܗ 20,000 ܕܘܠܪ̈ܐ، ܝܥܢܝ 120,000 ܕܘܠܪ̈ܐ ܩܐ ܕܐܢܝ ܐܫܬܐ ܒܝܪ̈ܐ ܕܫܩܠܘܢ، ܣܒܒ ܡܝ̈ܐ ܓܪܓ ܫܬܝ ܐܗܐ ܩܝܛܐ، ܡܝ̈ܐ ܦܝܫܐ ܝܢܐ ܕܒܝܩܐ ܡܢ ܡܘܨܠ، ܒܪܩܐ ܦܝܫܐ ܝܠܗ ܡܘܟܠܝܐ، ܕܪܡܢܢ̈ܐ ܣܢܝܩܐ ܝܢܐ، ܐܟܠܬܐ ܘܫܬܝܬܐ، ܠܐ ܐܚܟܝ ܐܝܢ، ܗܠܒܬ ܒܛܠܒܐ ܝܠܗ support سياسي، ܝܥܢܝ ܦܘܠܝܛܝܩܐܝܬ ܓܪܓ ܗܝܪܚ ܠܗܘܢ. ܓܪܓ ܡܡܛܝܚ ܠܗ ܚܒܪܢ ܠUnited Nations, State Department, European Union، ܟܠ ܕܘܟܢ̈ܐ. ܐܝ ܕܡܓܕ ܣܢܝܩܐ ܝܢܐ، ܐܝ ܕܡܓܕ ܪܒܐ ܪܒܐ ܡܦܫܡܢܬܐ ܝܠܗ ܕܝܘܚ ܒܫܡܥܐ ܐܢܐ ܡܢܕܝܢ̈ܐ. ܠܐ ܐܚܟܝ ܙܕܘܥܬܐ ܡܢ ܦܝܫܝ ܩܛܝܠܐ ܝܢ ܥܓܙܐ، ܘܝܢܐ ܙܕܘܥܬܐ even ܡܢ ܕܪܡܢܢ̈ܐ ܐܢ ܕܐܝܬܠܗܘܢ sugar ܝܢ ܡܪܥܐ ܕܩܢܕ. ܕܠܐ ܕܪܡܢܢ̈ܐ ܐܢܐ ܦܪܩܝ. ܐܝ ܕܡܓܕ ܡܪܐ ܬܠܬܐ ܝܘܡܢ̈ܐ، ܐܗܐ hospital ܕܒܓܕܝܕܐ ܐܝܬܠܗ ܡܠܝܢܐ ܕܪܡܢܢ̈ܐ ܩܐ ܒܢܝ̈ ܐܘܡܬܢ. ܓܪܓ ܡܛܚ ܐܠܗ ܘܒܗܝܒܝ ܝܘܢ ܟܠܢ ܥܡ ܚܕܕܐ ܓܪܒܚ ܚܕܐ ܓܪܒܬܐ ܕܗܝܪܬܐ ܕܒܢܝ̈ ܐܘܡܬܢ ܓܘ ܕܫܬܐ ܕܢܝܢܘܐ ܘܓܘ ܟܠܗ ܐܬܪܐ. ܚܙܝܢ̈ܐ ܡܘܚܒ̈ܐ، ܦܘܫܘܢ ܒܫܠܡܐ.